ପଇସା ବାହାରେ କହିଲି ଯେ, ଏଗା। କୋଡ଼ା? ଦେଲୁ ଗୋଟେ। ଗୋଟେ ନେ ଦେ। ନେ। ଠିକ୍ ଅଛେ ବେଗା, ମୋଟକେ ଗୋଟେ। ଏ ଖାଲି ଖାଉଛନ୍। ନେ। ଖା। ପାଞ୍ଚ ଗାବ ନାଇଁ ତ। କିଏ ମୋକେ କହିଲା କୁରକୁରି, ପଇସା ବାହାରେ କୁରକୁରି ଅଛି ବୋଲି? ପଇସା ବାହାରେ ଗଲା। କେନ୍ କୁରକୁରି? ହଁ, ଗୋଟେ ନାଇଁ ରେ, ଅଧେ କୁରକୁରି, ସବୁ ଘରେ ନାଇଁ। ଆମେ ପିକନିକ୍ ଯାଇଥିଲୁ, ଗୁଣ୍ଡିଚା ଘାଗିରେ ଫିଷ୍ଟ କରୁଥିଲୁ ବଡ଼, ଆମେ ବୁଲୁଥିଲୁ ଇଆଡ଼େ ସିଆଡ଼େ, କିଏ ଯାର କେନ୍ ପଇସା, ବଡ଼ ଗୋଟେ କୁରକୁରି କିଣିଲି, ପଇସା ବାହାରେ କୁରକୁରିଟା 4 ଟଙ୍କା ବାହାରିଲା, ଆଉ ଟଙ୍କେ ହେଲାନି, 5 ଟଙ୍କା ହେଇଯିତା। ଇଏ ଆଣିଲା। ଗୋଟେରେ 2 ଟଙ୍କା ଆଉ ଗୋଟେରେ 5 ଟଙ୍କା, 7 ଟଙ୍କା ହେଲା। 7 ଟଙ୍କା ଆଉ 3 ଟଙ୍କାରେ ଦୁଇଟା ପାଇନି ସେମାନେ କୁରକୁରି। 10 ଟଙ୍କା ଦେଇଥିଲି। ହଁ। 7 ଟଙ୍କା ପାଇଗନି। ଦେଖା ଗୋଟେ ଭାଇ ଗୋଟେ। ଦେଖ, କାଟି, କାଟି ଦେଖ, ଏଇନା। ଖାଚି ଖାଉଛି। ଖେଲି ଦେବ ସକାଳେ, ଦେଇଦେବା ସକାଳେ। ଦେଖ, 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 କାଟି। ପଡ଼ିଥିଲାଟା ଖାଇଦେଲା। ନା ତ ଖାଉଛେ, ଖାଉଛେ। ଖାଇଲେ ତ ଖାଇଦେଇଛେ। ସତରେ ନି ଖାଇଛୁ ତୁଇ? ଖାଇଛୁ। ତୁଇ ଠକିବୁ ନାଇଁ, ଖାଇଛୁ ତ ଆଉ। ଖାଇଲୁ ଆଉ ଏଇନା ମୁଁ ଦେଖିଲି ପୁରା ସେଠି ବାଲିରେ ପୋଡ଼ି ଦେଇଥିଲା, ଖାଇଦେଲୁ। ଏଇଟା କିଟା? ଅଣ୍ଡାଟା। ଅଣ୍ଡାଟା। କେନ୍ଟା ଅଣ୍ଡାଟା? ଅଣ୍ଡାଟା, ସେଇଟା ଅଣ୍ଡାଟା ନା ଚକୋଲେଟଟା? କି ଅଣ୍ଡାଟା? କୁକୁଡ଼ା ଅଣ୍ଡାଟା। କୁକୁଡ଼ା ଅଣ୍ଡାଟା। କିଏ ଦେଲା? ଗୋଲ ହେଇନି ପୁରା। ମାମା ଦେଲା, ଆଉ ଆମର ମାମା। ଏଇନା ମୁଁ ଛଡ଼େଇଥିବି ଅଣ୍ଡାଟା। ହଁ, ଛଡ଼େଇ ଦେ। ହଁ, ଛଡ଼େଇ ହେଇକା ନାଇଁ ତ, କି ନାଇଁ ଛଡ଼ଉଛି? ବଚେଇ ଦେ। ଚକୋଲେଟଟା। ଅଣ୍ଡାଟା ପରା। ମୁଣ୍ଡି ଦେବେ ତ ଗାଧେଇ ନା।